ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ବିକାଶ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଖବର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ସାଙ୍ଗମାନେ, ଯଦି ଆପଣମାନଙ୍କର ପାଖେ ବି ଗୁଟେ ATM card ଅଛେ, ତାହେଲେ ଆପଣମାନେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆପଣମାନଙ୍କର ଲାଗି ଇ ଭିଡ଼ିଓରେ ଗୁଟେ ଇମ୍ପୋର୍ଟାଣ୍ଟ ଅପଡେଟ୍ ରହିଛି। RBI ତରଫରୁ ଗୁଟେ ନୂଆ ନିୟମ ଆସିଯାଇଛେ, ଯେନ୍ ନିୟମଟା ହେଉଛି, ଯଦି ଆପଣମାନେ 16 ମାର୍ଚ୍ଚ ପୂର୍ବରୁ କେନ୍ସି ବି ଅନଲାଇନ୍ ଟ୍ରାଞ୍ଜାକ୍ସନ୍ ନାଇଁ କରବେ, ତାହେଲେ ଆପଣମାନଙ୍କର ଡେବିଟ୍ କାର୍ଡ଼ ବି ହେଇଯିବା ବ୍ଲକ୍, ଯେନ୍ଟାକି ଅନଲାଇନ୍ ଟ୍ରାଞ୍ଜାକ୍ସନ୍ ଲାଗି ଖାଲି ବ୍ଲକ୍ ହେବା ବେଲେ ଆପଣମାନଙ୍କର ଡେବିଟ୍ କାର୍ଡ଼ ବି ଅନଲାଇନ୍ ଟ୍ରାଞ୍ଜାକ୍ସନ୍ ଲାଗି ସବୁଦିନ ଲାଗି ବ୍ଲକ୍ ହେଇଯିବା। ଇତାର ମତଲବ ଆପଣମାନେ ଖାଲି ଅନଲାଇନ୍ ଟ୍ରାଞ୍ଜାକ୍ସନ୍ କରି ନାଇଁ ପାରନ୍, ଅଫଲାଇନ୍‌ରେ ଆପଣମାନେ କ୍ୟାଶ୍ ୱିଡ୍ର କରିପାରବେ ଆଉ ସ୍ୱାଇପ୍ ବି କାର୍ଡ଼ କରିପାରବେ। ହେଲେ ଅନଲାଇନ୍ ଟ୍ରାଞ୍ଜାକ୍ସନ୍ ଆପଣମାନେ କେନ୍ସି ବି ଆଉ କରି ନାଇଁ ପାରନ୍। ସେଥିର୍ଲାଗି ଆପଣମାନଙ୍କୁ ମୁଇଁ ରିକମେଣ୍ଡ କରମି, ଆପଣମାନେ 16 ମାର୍ଚ୍ଚ ପୂର୍ବରୁ କେନ୍ସି ବି ଅନଲାଇନ୍ ଟ୍ରାଞ୍ଜାକ୍ସନ୍ ଦୁଇ ଚାରିଟା କରିଦଉନ୍, ବେଲେ ଆପଣମାନଙ୍କର ଡେବିଟ୍ କାର୍ଡ଼ ବ୍ଲକ୍ ନାଇଁ ହୁଏ ଆର୍ ଆପଣମାନେ ଆରାମସେ ଭବିଷ୍ୟତରେ ବି ଅନଲାଇନ୍ ଟ୍ରାଞ୍ଜାକ୍ସନ୍ କରିପାରବେ। ତ ଆପଣମାନେ ଅନଲାଇନ୍ ଟ୍ରାଞ୍ଜାକ୍ସନ୍ କେନ୍ତା କରି କରବେ, ସେଟା ବି ମୁଇଁ ଆପଣମାନଙ୍କୁ କହିଦେଉଛେ। ଆପଣମାନେ ସିମ୍ପଲି ପେଟିଏମ୍‌ରେ ଯାଇକରି ଏଡ଼୍ ମନି କରିପାରବେ କିମ୍ବା ଆମାଜନ୍‌ରେ ଯାଇକରି ଏଡ଼୍ ମନି କରିପାରବେ କିମ୍ବା ଫ୍ଲିପକାର୍ଟ କିମ୍ବା ଆମାଜନ୍‌ରେ କେନ୍ସି ଅର୍ଡ଼ର କରିପାରବେ, ସପିଂ କରିପାରବେ ଡେବିଟ୍ କାର୍ଡ଼ କରି। ଇଟା ହେଲା ଅନଲାଇନ୍ ଟ୍ରାଞ୍ଜାକ୍ସନ୍ ମାନେ। ଯଦି ଇ ଅନଲାଇନ୍ ଟ୍ରାଞ୍ଜାକ୍ସନ୍ ମାନେ କରବେ ଆପଣମାନେ, ଆପଣମାନଙ୍କର ଡେବିଟ୍ କାର୍ଡ଼ ବ୍ଲକ୍ ନାଇଁ ହୁଏ। ତ RBI ଇ ନିୟମଟା ବନାବାର ମୁଖ୍ୟ ଉଦ୍ଦେଶ୍ୟ ହଉଛେ, ଅନଲାଇନ୍ ଫ୍ରଡ଼୍ ମାନେ ଯେନ୍ ହଉଛେ, ସେଟାକେ ଅଟକାବାର ଲାଗି ଇ ନିୟମଟା ବନେଇଛେ RBI। ଯେନ୍ ମାନେ କେଭେ ବି ଅନଲାଇନ୍ ଟ୍ରାଞ୍ଜାକ୍ସନ୍ ନାଇଁ କରବାର୍, ସାଧା ସିମ୍ପଲ୍ ଲୋକ୍, ଯେନ୍ ମାନେ ଅନଲାଇନ୍ ବାବଦରେ କିଛି ନାଇଁ ଜାନି, ସେନ୍ତା ଲୋକମାନଙ୍କର ବି ପଇସା ଯେନ୍ ଅନଲାଇନ୍ ଟ୍ରାଞ୍ଜାକ୍ସନ୍ ଦ୍ୱାରା କଟି ଯାଉଛେ, ଇତାର ଦ୍ୱାରା କାଏଁ ହେବା କି ଆଉ ଅନଲାଇନ୍ ଟ୍ରାଞ୍ଜାକ୍ସନ୍‌ରେ ବ୍ଲକ୍ ହେଇଗଲେ ଆଉ ସେନ୍ତା ପଇସା ନାଇଁ କଟେନ, ଆଉ ଅନଲାଇନ୍ ଫ୍ରଡ଼୍ ମାନେ ଅଟକି ପାରବା। ତ RBI ତରଫରୁ ଇଟା ଗୁଟେ ବହୁତ ବଢ଼ିଆ ଷ୍ଟେପ୍ ଆଏ। ଆଉ ଯଦି ଆପଣମାନେ ଅନଲାଇନ୍ ଟ୍ରାଞ୍ଜାକ୍ସନ୍ କରସନ୍ ବେଲେ ଆପଣମାନେ 16 ମାର୍ଚ୍ଚ ପୂର୍ବରୁ ଅନଲାଇନ୍ ଟ୍ରାଞ୍ଜାକ୍ସନ୍ ମାନେ କରିନଉନ୍, ତା ଦ୍ୱାରା ଆପଣମାନଙ୍କର ATM card ବି ବ୍ଲକ୍ ନାଇଁ ହୁଏ। ତ ଆଶା କରୁଛେ ଆପଣମାନଙ୍କୁ ଭିଡ଼ିଓଟା ବହୁତ ବହୁତ ପସନ୍ଦ ଲାଗିଥିବା। ଯଦି ଭିଡ଼ିଓ ପସନ୍ଦ ଲାଗଲା, ଭିଡ଼ିଓକେ ଲାଇକ୍ କରିଦଉନ୍ ଆର୍ ନିଜର ସବୁ ସାଙ୍ଗମାନଙ୍କର ସାଙ୍ଗେ ଇ ଭିଡ଼ିଓକେ ସେୟାର କରୁନ୍ ଆର୍ ସବକୁ ଇ ଅପଡେଟ୍ ବାବଦେ ଜଣାଉନ୍।